ተአምሪሁ ለአብ ክቡር አረጋዊ አበ መነኮሳት ዘኢትዮጵያ በእንተ ደብሩ ሠናያት ላሕይት ጸሎቱ ወበረከቱ የሀሉ ምስለ ኵልነ ሕዝበ ክርስቲያን ለዓለመ ዓለም። ወሶበ ዓደሞሙ ላሕይ ፈቀዱ ይዕርጉ ኀቤሃ በተኀብሎ መኳንንት ወወራዙት ሕፃነ አእምሮ ከመ ይፈጽሙ መፍቅዶሙ ሥጋዊተ ከመ ይስንቱ ወይስዕሩ ሕገ ወሥርዓተ ዘአስተናበሩ ነገሥተ ኢትዮጵያ አበዊሃ እስከ ቴዎድሮስ ርቱዐ ሃይማኖት ኖላዊሃ። ክቡርሰ አቡነ አረጋዊ ወርዘወ ገድል ኢተዐገሠ እምገቢረ ኃይል ለአጽራሪሁ። ቦ እለ አሰሮሙ በዘነበ አርዌ ኢየዐርጉ ባቲ ወቦ እለ ጐዩ ፈሪሆሙ እምእግረ ሐብል እምድምፀ አራዊት ግሩማን ላእካኒሁ። ኦ አኀውየ ደቂቀ አረጋዊ ክቡር ርኢክሙኑ ጥበቦ ለአቡክሙ አረጋዊ ወርዙየ ገድል ቀዳሚ ተንሢኦ ወፂኦ እምሀገረ ጽዮን ወተፈሊጦ እምአቡሁ ኤለ ገዳማተ ዘመንገለ ምሥራቅ። ወሶበ ነጸራ ለደብር እምርሑቅ ነቢራ ማእከለ ክልኤቱ አድባር ለቢሳ ልብሰ ጽጌ ዘወርኃ መጸው እንዘ ትበርህ ከመ ፀሐይ ወከመ በረድ ጽዕድዋኒሃ ተነድፈ ልብ በፍቅረ ዚአሃ ወአቅረበ አምኃ። ስብሐት ለእግዚአብሔር አቡሃ ከመ የሀቦ ኪያሃ ትኩኖ ጸወነ ምስለ ደቂቁ ለዓለም። ወሶቤሃ ሰምዐ እግዚአብሔር ስእለቶ ወአዘዞ ወፈቀደ ሎቱ ከመ ይዕርግ ኀቤሃ በዘነበ አርዌ ዐቢይ ወተአዘዞ ውእቱኒ አርዌ። አረጋዊሰ የዋህ ወትሑት ዐርገ በፍሥሐ ወሰላም እንዘ ይረድኦ ሊቀ መላእክት ቅዱስ ሚካኤል ወያስተጸንዖ ከመ ኢይፍራህ እምአጽራሪሁ ረቂቃን። ወአዘዛ ለመካነ ደብሩ ከመ ትለድ ጻድቃነ በበእልፍ እልፍ እለ ይሰሩ በአክናፍ ከመ መላእክት ወይፌውሱ ድውያነ እስከ ዮም። ወበዕለተ ሞቶሙ ለደቂቀ ቅዱሳን ይትገበር ተአምራት ወመንክራት በርእሰ ደብር ወይተከል ቀስተ ደመና። ደቂቅሰ ለአረጋዊ ክቡር አቡነ ቦሙ ልማድ ሶበ ረከቦሙ ትካት ጽኑዕ የሐውሩ ፍጡነ ንኡሶሙ ወዐቢዮሙ ኀበ ምሥዋሩ ወየዐውድዋ ሠለስተ ጊዜ ለአፈ በዓት። ወሶቤሃ ያሰልጥ ሎሙ መፍቅደ ዚአሆሙ ወያስተኀፍሮሙ በከመ ይቤ እግዚእነ በወንጌል ጐድጕዱ ወያርኅውክሙ ኅሡ ወትረክቡ። ጸሎቱ ወበረከቱ ለአቡነ ክቡር አረጋዊ ወምሕረተ አምላኩ ይዕቀበነ ለኵልነ ሕዝበ ክርስቲያን ለዓለመ ዓለም።